Le, to All Ladakh Adventure and Tour Operators Association, Leh Taxi Union Cooperative, Ladakh Bikers Union, Ladakh Tempo Association और All Ladakh Hotel and Guest House Association की तरफ से प्रेस क्लब और यहाँ पे जो जितने मीडिया लोग आए हैं, आप सबको शुक्रिया अदा करना चाहेंगे। जैसे कि हम सबको मालूम है कि लद्दाख में टूरिज़्म हमारा इकोनॉमी का मेन स्टे है और 75 टू 80% हमारा economy tourism driven है। हर घर indirectly, directly tourism पे डिपेंडेंट है। और इस साल अप्रैल 22nd को जो अनफॉर्चुनेट इंसिडेंट हुआ था पहलगाम में, उसके बाद हमारे इंडस्ट्री ने बहुत बड़ा हिट लिया और मई में हमारा टूरिज़्म ऑलमोस्ट निल था। जून ऑनवर्ड्स ऑलमोस्ट हमारा compare to last year 50% dip हमारा टूरिज़्म इंडस्ट्री ने फेस किया है। और उसके साथ ही साथ अभी रिसेंटली जो नेचुरल कैलामिटीज़ हुआ है हमारे नेबरिंग स्टेट्स में, उसके वजह से अब और भी टूरिज़्म अब कम हो गया है। हर stake holder, whether it's transport, bike, hotel, guest house, हम सब ने लोन लेके अपने बिजनेसेस को चलाया है and every stakeholder is financially stressed currently और बहुत ज़्यादा अभी मेंटली भी स्ट्रेस्ड है, क्योंकि बिल्कुल भी इस साल हमें कोई फाइनेंशियल रिलीफ भी नहीं मिला है। इसी के रिगार्डिंग हमने 20th मई को हमारे जो UTLBC के चेयरमैन हैं, जो हमारे chief secretary doctor पवन कोटवाल जी को हम सब ने एक जॉइंट रिप्रेजेंटेशन दिया था और हमने रिक्वेस्ट किया था कि ये इकोनॉमिक क्राइसिस के वजह से हमें 1 year interest free moratorium extension period दिया जाए और सेकेंडली जो हमारे लोन्स हैं उनको रीस्ट्रक्चर किया जाए बिना क्रेडिट डाउनग्रेड के, मतलब जिनका सिबिल स्कोर किसी भी स्टेक होल्डर का अफेक्ट नहीं होना चाहिए। ये हमने रिप्रेजेंटेशन दिया था और हमने 1 ईयर का एक्सटेंशन इसलिए मांगा है क्योंकि विंटर में वैसे भी हमारा बिजनेसेस हमारे नहीं चलते हैं, तो हमें 1 year interest free moratorium extension के लिए हमने रिक्वेस्ट किया था। उसी के फॉलोअप में जब हमारे honourable financial minister Shrimati Nirmala Sitharaman जी भी यहाँ पे आए थे, तब भी हमने उनको ये रिप्रेजेंटेशन दिया है। उसके बाद 24th जुलाई को हमारे special secretary cabinet ministry के श्री के.के. पाठक जी जब आए थे, तब RBI के north India head भी प्रेजेंट थे उस मीटिंग में और हमने रिक्वेस्ट किया था उनको भी कि ये हमारे लिए financial relief tourism industry को दिया जाए। और 5th अगस्त को जो हमारे honourable lieutenant governor Shri कविंदर गुप्ता जी हैं, उनको भी हमने लेटर, जब हमने रिप्रेजेंटेशन दिया था, उसमें ये एक हमारा एक प्रायोरिटी रिक्वेस्ट था कि ये फाइनेंशियल रिलीफ हमें दिया जाए। और जम्मू कश्मीर में 8th अगस्त को फाइनेंस डिपार्टमेंट, जम्मू कश्मीर के फाइनेंस डिपार्टमेंट ने एक नोटिफिकेशन निकाला है जी, जिसमें they have written that the notification is issued for the purpose of enabling the banks to avail benefits under Chapter 7 of the Reserve Bank of India under the relief measures by banks in areas affected by natural calamities. तो हम चाहते थे कि जम्मू कश्मीर के हिसाब से भी हमें एक financial relief package हमें मिले। UTLBC से हमने honourable chief secretary sir के ऑफिस से भी हमने फॉलोअप लेके हमें ये बताया गया है कि एक कमेटी फॉर्म हुआ है तीन बैंक्स का और वो भी इस पे काम कर रहे हैं and the file is under process. हम यही रिक्वेस्ट करेंगे कि हमारा ऑलमोस्ट अब 3 महीने से ये रिक्वेस्ट चल रहा है। This is a very, very stressful situation for every stakeholder. हम सब बहुत ज़्यादा फाइनेंशियली स्ट्रेस्ड हैं और अब tourism season almost ख़त्म हो गया है। Now winter is coming, we will not be able to fill our EMIs. तो ये जल्द से जल्द इसको हम यही रिक्वेस्ट करेंगे कि UT administration, honourable lieutenant governor and LAHDC भी इसको थोड़ा हमें सपोर्ट करके ये जितने जल्दी हो सके ये रिलीफ पैकेज को फास्ट ट्रैक किया जाए और ये जल्द से जल्द हमारे लिए अनाउंस किया जाए। Thank you. ཏེ་ནེ་ལ་དྭགས་པ་མི་མང་ཚང་མ་ཐུགས་རྒྱུས་ཨིན་ནོག། ཀ་ང་ཏི་ཇམ་མུ་ཁ་ཆུ་ལི་ནང་ཏེ་ནེ་ང་ཏང་རྐྱེན་ངན་གྱི་ཆ་ཅེས་པེ་བཞག་སྟེ་ཏེ་ནེ་ལ་དྭགས་སི་ནང་ཏེ་ནེ་ཊུ་རིསྚ་ཡོང་ཅེས་སི་ནང་མ་ཧྲན་ཏེ་ཁྱད་ཅིག་ལེབས་ཏེ་ནོག། ཏེ་བོ་ང་ཏང་ཚང་མ་ཞུ་དགོས་མེད་ཀྱག། ཏེ་ནང་ནང་ལ་དྭགས་པ་ང་ཏང་འོ་ན་ཁ་ཆུལ་གུན་ཙོགས་སུ་ནི་ནང་པུ་ར་བ་རང་མི་ན་སི་ཛན་ཨིན་ནོག། ཏེ་ནེ་ང་ཏི་ལེ་བའི་ནང་ང་སིརཕ་ 5 6 མི་ནིག་མ་ནེ་ང་ཏང་ཟླ་བཞི་ཞིག་མ་ནེ་ང་ཏང་འོ་ན་ལས་མ་ནེ་མེད་ཀྱག། ལ་དྭགས་གང་པོ་པ་ཏ་ནོག། ཡུ་ཊི་གོར་མེན་ནང་པ་ཏ་ནོག། ཏེ་ནེ་ང་ཏི་མཁྱེན་གོ་ཟབ་མོ་ཚང་མ་ཐུགས་རྒྱུས་ཨིན། སྐྱོད་པ་སང་ནེ་ཏེ་ལེ་ཝེལ་ལི་ཀ་ཏེ་ནེ་ང་ཏང་ག་རི་ཨིན་འགྲོ་ཧོ་ཊེལ་ཨིན་འགྲོ་གེསྚ་ཧའུས་ཨིན་འགྲོ་ཧ་ཊི་པ་ཨིན་འགྲོ་ཚོད་མ་བཙོང་ཁན་འགྲོ་ཅི་ཚང་མ་ཟླ་དྲུག་མ་ནེ་ང་ཏང་ལ་དྭགས་གང་པོ་ལས་མེད་དེ་ནོག། སོང་པ་སང་ནེ་ངས་མ་རེ་བ་ཆེན་མོ་ཀ་བ་ནོ་མོ་རེ་ཞུས་ཀ་བ་ང་ཏང་ཨི་ཀ་རི་ལིཕ་པེ་ཀེཇ་ཞིག་ཀ་བ་ང་ཏང་ཀ་བ་ན་བེང་ལོན་ཡོད་ཀ་བ་ན་སྐ་ལར་ཤིབ་ཡོད་ཏེ་ཕི་ཡ་གོར་མེན་ནི་ཕི་ཡ་ང་ཞེ་མ་ཞུ་ཡ་བསམ་པ་ས་ལ་འགྲོ་བསམ་ཀ་ནེ་ང་ཞེ་རེ་བ་མ་ཆེན་མོ་ཞུ་ཡུ་ཊི་གོར་མེན་ཏེ། སོང་པ་སང་ནེ་ཏེ་ཕི་ཡ་ང་ཞེ་ཙམ་ཞིག་ཀ་འུ་སྐྱོང་སྐྱོད་ཁན་ཚང་མ་ང་ཞེ་ཚང་མ་ལོགས་ཏེ་ང་ཞེ་རི་ལིཕ་པེ་ཀེཇ་ཞིག་ཕི་ཡ་རི་ཀུ་ཨེསྚ་མཛད་ཅོས་པིན། ཡོང་ཅེས་ཅན་ནི་ཏུས་སི་ན་ང་ཞེ་ཅོ་ཅེས་ཨིན་ཞུ། སྐྱོད་པ་སང་ནེ་ད་ནི་ང་ཞེ་མ་གོར་ནར་སཱབ་བི་ཀ་ང་ཞེ་རེ་བ་མ་ཆེན་མོ་ཨིན། ཀ་ང་ཞེ་ཨི་སང་ང་ལ་མཇལ་པིན། མཇལ་ལ་ཅང་ཁོང་ནེ་མ་ཨི་བོའི་ཕི་ཡ་སཔོརྚ་མཛད་ཨིན་མོལ་ལ་རག། ཏེ་ན་ཙོགས་ད་ང་ཏང་ཀོན་སལ་ང་ཏང་བཀྲ་ཤིས་རྒྱལ་མཚན་སཱབ་བི་ཏེ་མཛད་དེ་མཛད་ད་ནོག། སྐྱོད་པ་ཞུ་དགོས་མེད་ཀྱག། ཏེ་ན་ཙོགས་ང་ཏང་ཨེཌ་མི་སི་ཊྲེ་ཤན་ཡུ་ཊི་གོར་མེན་ནི་ར་མང་ང་མཛད་དགོས། ཅི་ཟེར་ན་ང་ཏང་ར་ཡུ་ཊི་ནང་དུག་ཁན་ནི་མི་གུན་ནི་ན་ཀ་བོ་ང་ཏང་ན་ཡུ་ཊི་ནང་ནང་ཁུལ་དུག་ཁན་ནི་མི་མང་ད་སྐ་ལར་བར་དོ་སེལ་ཅུག་ཅེས་པོ་ད་ངའི་བསམ་པ་རག་ངེ་ཅེ་ཆག་ལ་ཅི་ནོག་བསམ་པ་རག། སྐྱོད་པ་སང་ནེ་ཏེ་བོའི་ཕི་ཡ་མ་ང་ཞེ་ཚང་མ་ཨི་ཀ་ནེ་དག་ས་ང་ཏི་ལ་དྭགས་པོ་གང་པོ་ཊུ་རིསྚ་སི་ཀ་རག་ལས་ཏེ་དུག་ཁན་ཨིན་ནོག། སོང་པ་སང་ཨིན་ན་ 75% ངའི་བསམ་པའི་ནང་ 75% 80% ཙོགས་ཤིག་ཀ་ང་ཏང་ཨི་ཀ་ལ་དྭགས་ལ་ཊུ་རིསྚ་སི་ཀ་རག་ལས་ཏེ་དུག་སྟེ་ནོག། ཀ་བོ་ཀ་ཊུ་རིསྚ་སྐུ་དྲིན་ལ་ང་ཏང་གྲོད་པ་འགྲངས་དུག་སྟེ་ནོག། ནུབ་ར་ཆ་འགྲོ་ཅེ་པེང་གོང་ཆ་འགྲོ་གང་བ་ཆ་ན་ཀ་ཏོ་ཏེ་ཇ་ཇ་རེས་ཊོ་རེནྚ་ནང་པམ་ཅར་ཅོ་ཁན་ནང་གི་རིས་ཏང་ཁན་ནང་ཧོ་ཊེལ་ནང་གེསྚ་ཧའུས་ནང་མ་ནེ་རྒྱལ་ལ་སང་རྒྱལ་ལ་རྩིག་ཨིན་ཚང་ཡོད་དོ་ནོག། ཏེ་ཚང་མ་དེ་རིང་ང་ཏང་དེ་རིང་ང་ཏི་དོ་ར་ནེ་ཀ་སྟོང་པ་ཐོན་ཨིན་ནོག། སོང་པ་སང་ནེ་ཏེ་བོ་དེ་རིང་ང་ཏང་ཧོ་ཊེལ་གུན་ནི་ན་ཀ་བོ་ན་ཀམ་ར་ 20 ཡོད་ཁན་ནི་ན་ 10 མ་ནེ་མེད་མ་གང་ཨིན་ནོག། སོང་པ་སང་ཏེ་བོ་ཅི་ཕི་ཡ་མ་གང་ནོག་ཀ་ཕི་ཡ་མ་གང་ནོག་ཅི་ཕི་ཡ་མ་སྐྱོད་ནོག་ཟེར་ཁན་ཞུ་དགོས་མེད་ཀྱག། ཀ་བོ་ང་ཏང་ད་ལོ་མ་པེ་ཀེཇ་རྒྱལ་ལ་ང་ཏང་ཨིན་ན་ཊེ་ཝེལ་ཨེ་ཇེན་སི་པ་ཕྲུ་གུ་ཚང་མས་མོལ་དུག། ད་ལོ་མ་རྒྱལ་ལ་རྒྱལ་ལ་མོལ་དུག། ཏེ་ནེ་ང་ཏང་ང་ཁ་ཆུལ་ལི་ན་སྐ་ལ་ཆ་ཅེས་པེ་བཞག་སྟེ་ལ་དྭགས་སི་ན་ཁྱབ་ཌའི་རེཀྚ་ལེབ་ཅུག་ཏེ། ཏེ་བོ་ལེབ་བ་ཅིག་དང་ཉམ་པོ་ཏེ་ནེ་ང་ཏང་ཨི་ཀ་ཀམ་ར་ 10 མ་ནེ་མ་གང་ཏེ་མ་གང་ཅིག་དང་ཉམ་པོ་ཏེ་ནེ་ང་ཏང་བེང་ལོན་ཡོད་ཁན་ང་ཏང་ཀ་ཟུག་སྐང་ཀམ་ར་ 15 བོ་ཁོ་ནེ་པོ་རོ་ཕིཊ་པོ་ནོག། ཀ་ཡོད་ཁན་ནི་ཁོ་རང་ནེ་བེང་ལོན་ཤ་ཅེས་ཁོ་རང་ནེ་ཕེ་མི་ལི་ཧྲུལ་ཅེས་པོ་ནོག། ཀམ་ར་ 10 ཡོད་ཁན་ནི་ད་ཁོ་ནེ་ངའི་བསམ་པ་རག་སི་ཊಾཕ་བོ་ནེ་སེ་ལ་རི་བང་མ་ཀགས་པོ་ཆ་འགྲོ་བསམ་པ་རག། ཏེ་ཕི་ང་ཞ་ཊེག་སི་པ་ནོག་ང་ཏང་ཊེག་སི་པ་ནོག་ཏེ་ཤེ་ 5 ལག་རིག་ཅན་དེ་ནང་ནེ་ཕིངས་ཏེ་ཀ་བོ་ག་རི་ཡོན་དང་ཏེ་ནེ་ག་རི་ཡོན་ 20 ལག་ 24 ལག་ཏེ་ནེ་ཕོར་ཅུ་ནར་ན་ 35 ལག་རིག་ཡོད་ཏེ་ནོག། ཏེ་ཙམ་བཏང་སྟེ་ལོན་ཀ་བོ་ང་ཏང་ 20 25 ལག་རིག་ང་ཏང་ཁུ་ཏེ་ང་ཏང་ཇིང་པེ་ཀ་ཁུ་ཏེ་ཉམ་ཆུང་ནེ་ཡང་བ་ཅན་ནེ་ཊེག་སི་ཅིག་ཁྱོངས་ཏེ་ཧྲུལ་ཨིན་བསམ་སྟེ་ཁྱོངས་ཏེ་ནོག། ཁྱོངས་ཨ་ཅི་དང་ཡང་པོ་ད་ཏེ་ཊེག་སི་བོ་འགྲུལ་མ་འགྲུལ་ན་ཏེ་ནེ་ཏེ་བེང་ལོན་བོ་ང་ཏང་ཀ་ཟུག་ཤལ་ཅེས་སི། ཁྱོད་ད་ཏེ་ཕི་ཡ་ངའི་ཨེཌ་མི་སི་ཊྲེ་ཤན་ལ་ཞུ་བ་ཨིན། ཏེ་ནེ་ངའི་ཨིན་ན་ཡུ་ཊི་གོར་མེན་ལ་ཞུ་བ་ཨིན། ཏེ་ནེ་རི་ལིཕ་པེ་ཀེཇ་ཞིག་ཀ་བོ་ལོ་གཅིག་གི་ཕི་ཡ་ཝིད་ཨིན་ཊེ་རེསྚ་ཙོགས་ཤིག་སལ་ཉན་ན་མ་ཐུགས་རྗེ་ཆེན་མོ་སྐྱོད་ཅེས་རག་ཡ་ཞུ་ཅེས་ཨིན། ཏེ་ན་ཙོགས་ལ་ཡང་ང་ཏང་ཏེ་ན་ཙོགས་ལ་ང་ཏང་ཧ་ཊི་པ་འགྲོ་གེསྚ་ཧའུས་པ་འགྲོ་ཏེ་ན་ཙོགས་ལ་ཚང་མ་སལ་དགོས་ཤེས་མ་ཁག་ཅན་དུག་བསམ་རག་ཇུ། ཏེ་ན་ཙོགས་ལ་ང་ཞའི་ག་རི་བོ་མ་འགྲུལ་ན་ཏེ་ནེ་ངའི་བསམ་པ་ན་པེ་ཊྲོལ་པམ་པའང་འགྲུལ་ཅེས་མ་ནོག། སོང་པ་ང་ཞའི་ག་རི་བོ་མ་འགྲུལ་ན་སི་པི་ཨར་པ་ཏང་འགྲིམ་ཅེས་མ་ནོག། ང་ཞའི་ག་རི་བོ་མ་འགྲུལ་ན་ཏེ་ནེ་ངའི་བསམ་པའི་ནང་ཏེ་ནེ་མེ་ཀ་ནིག་གུན་ནང་འགྲུལ་ཅེས་མ་ནོག། སོང་པ་སང་ཏེ་ཚང་མའི་ཀ་ང་ཏང་ཁྱད་ལེབ་དུག་བསམ་སྟེ་ཚེར་ཀ་ཁོང་ཁྲོ་ཡོངས་ཏེ་ངེ་ཞེ་ཚང་མའི་ཀ་མ་རེ་བ་ཆེན་མོ། དེ་རིང་ཡུ་ཊི་གོར་མེན་ནི་ང་ཞེ་ཚང་མའི་ཀ་བསམ་པ་བཏང་དགོས་ཤེས་དུག་བསམ་མ་རག་ཇུ། ང་ཞེ་ཞུ་བ་མ་ཕུལ་ལ་ངེ་ཞེ་ཕྱོགས་ནེ་ཡོང་བ་མོལ་དགོས་ཤེས་དུག། ཅི་སོང་སྟེ་ནོག་གང་སོང་སྟེ་ནོག་ད་ང་ཏང་ཡི་ཅོ་ཤེས་ནོག་ཨ་ཅོ་ཤེས་ནོག་ངེ་ཞེ་ཡི་རི་ལིཕ་བཏང་དགོས་ཤེས་དུག་ཨ་བཏང་དགོས་ཤེས་དུག་ཞུས་ན་བསམ་སྟེ་མ་རེ་བ་ཆེན་མོ་ཨིན། ཨིན་ན་གོར་ནར་དག་ས་གོར་ནར་སོ་མ་སྐྱོད་ཁན་པ་ང་ཞེ་མ་རེ་བ་ཆེན་མོ་ཨིན་གི། ཀ་བོ་ནོ་མོ་ལེ་ཅི་ཡ་ཀ་བོ་ང་ཏང་ཅི་རི་ལིཕ་ཅི་མོལ་ཏེ་ཡོད་ན་ང་ཞེ་ལེ་ཊར་ང་ལ་ཕུལ་ཏོ་ཏེ་ཀ་ནང་བ་ས་ལ་འགྲོ། ཨིན་ན་ཙོགས་ཅི་ཆང་ཆུང་སྐ་ལ་སྦར་དོ་ཅི་ཡོད་ན་སེལ་ཅུག་བསམ་སྟེ་ང་ཞེ་རེ་བ་མ་ཆེན་མོ་ཇུ། ཚང་མ་ལ་ཇུ་ལེ། ཨིན་ན་མ་ཞུ་ཅེས་མི་རག། ཐུགས་རྗེ་ཆེ། ཇུ་ལེ་ཇུ། ཐུགས་རྗེ་ཆེ། ཨེ་ཚང་མ་རྒྱལ་ང་ཏང་ད་ལོ་ཊུ་རི་སི་ཙམ་ཞིག་ཀམ་སོང་དུ་ནོག་ལེ། ང་ཏང་ལོ་རེ་ང་ཏང་5 ལག་སང་ཁ་ལེ་ང་ལེ་དུ་ན་ལེ། ཐུགས་རྗེ་ཆེ་ག་ལེ། ད་ལོ་ང་ཏང་ད་ཧ་ཟུག་པ་བུད་ཀ་ནེ་ཨི་ཟླའོ་ནེ་ང་ཏང་གཟིགས་ན་ན་ནིང་ང་ཏང་སྐོར་ཡངས་པ་ལག་370,000 ཐལ་ཅིག་ང་ཏང་སླེབས་སེ་པིན། ཏེ་ནེ་ད་ལོའི་ང་ཏང་ལྟས་བཏང་ན་ལག་160,000 མེད་ན་དུ་རུང་ཚུགས་པ་མ་སླེབས་པ་ཡིན་ནོག། ད་ཡོང་ཅེས་ཟེར་ན་ཟླ་སེབ་ཊེམ་བར་ནེ་ང་ཏང་ཙ་ཞིག་ང་ཏང་རེ་བ་ཡིན་ནོག། ཡིན་ན་ཙ་ཞིག་དུ་རུང་སྐོར་ཡངས་པ་ཙ་པིག་མང་ཡོང་ཅེས་ཡ་ལེ། ད་ཞུ་ཅེས་སི་དོན་དག་པོ་ད་ཧ་ཟུག་པ་ང་ཏང་གཟིགས་ན་ན་ནིང་ཐོག་ན་ང་ཏང་ན་ནིང་ང་ཏང་ཅ་ཊི་ཀ་གཟིགས་ད་ལོའི་ཀ་ལྟ་ན་སྒེར་རྒྱབ་ན་50 ཙོགས་ཤིག་ང་ཏང་ད་ལོ་ཀམ་སོང་སེ་ནོག། ཡིན་དང་དེ་རིང་ང་ཏང་ལ་དྭགས་མེ་ར་ཐོན་ང་ཏང་འགྲུལ་ལང་ཏེ་བའི་ཇས་ཏེ་ང་ཏང་སྐོར་ཡངས་ལ་ཕ་རག་སོང་དང་ལ་ཅིག་རེ་ཀོ་སོང་། ལ་དྭགས་མེ་ར་ཐོན་ནི་ཇས་ཏེ་ཌེ་ཕི་ནེཊ་ལི་མང་པོ་ཨི་ཀ་པར་ཊི་སི་པེནཊ་མང་པོ་ཡོང་ཅེས་སེ་ནོག་ཡ་ལེ། ཏེ་བའི་ཀ་ང་ཏང་མི་ཌི་ཡ་པའང་རྒྱལ་ལ་གློ་བལ་མི་ཌི་ཡ་ལེ་ཝེལ་ལི་ཀའང་ཡོང་ཅེས་སེ་ནོག་ཨི་ཝེནཊ་པོ་ཀ་ཝར་ཅོ་ལ། ཡོ་ད་ཏན་ཏན་ལ་ང་ཏང་བདེན་པའི་ན་ཕན་ཏེ་ནོག་ཡ་ལེ། ཏེ་བོ་ཚང་མ་ལ་ཕན་ཏེ་ནོག། ཊྲན་སི་པོརཊ་ཨང་ཕན་ཏེ་ནོག། ཨ་ཀོ་མོ་ཌེ་ཤན་ཨང་ཕན་ཏེ་ནོག་ཡ་ལེ། ཚང་མ་མི་ཌི་ཡ་པ་ཚང་མ་སྐྱོད་ཅེས་པ་ལ་ཐུགས་རྗེ་ཆེ། དེ་རིང་ཚང་མ་ལ་མཁྱེན་མཁྱེན་པ་ནོག། ད་ལོ་ང་ཏི་ཊུ་རིསཊ་པོ་མ་ཕ་ལོ་མ་ཉུང་ཅིག་སོང་ལེ། ཀ་བའི་ཇས་ཏེ་ང་ཏི་ཅ་ལག་ཚང་མའི་ནང་གོ་བ་དེ་རིང་ཅི་ཅ་ལག་ཨིན་ནང་གོ་བ་ཚང་མ་ལ་ནོག་སན་སོང་། ཉམ་པོ་ཉམ་པོ་སྐམ་ཨིན་ནེ་དེ་རིང་ཨི་ཅོག་ཅ་ལག་ཅོ་ཅེས་ཟེར་ཏེ་ལོན་འོན་ནེན་ཏེ་ཡོད། ཏེ་འོ་ན་རྐང་ཅེས་པོ་ནང་ཨི་ཨེམ་ཨའི་འོན་ཙ་པིག་དཀགས་པོ་སོང་ཏེན་ཅི་འདུག་ལེ། ཅི་ཡ་ཟེར་ན་ཨིན་ཊ་རེསཊ་རེཊ་པོ་མ་ན་ཀམ་ཆ་མི་ནུག། ཏེ་ན་ལུས་འདུག། ལེ་ཀིན་ཧར་སཱལ་ཅ་ལག་ཅི་ཚང་མ་བ་ཌའི་ཆ་རུག་ལེ། དེ་རིང་ང་ཡ་ཏེ་ན་འོ་རི་ཀུ་ཨེསཊ་ཨིན་ཇེ་སེ་ཀི་ལ་ཅིག་ལེ་ན་ང་ཞང་ལེ་མོལ་ལ་ཛད་ཀི་ཙམ་ཞིག་ཉན་ན་ང་ཞ་ཨིན་ན་ལོ་ཅིག་ཅིག་གི་ནང་གོ་བ་ཙམ་ཞིག་གི་ཨི་ཨེམ་ཨའི་ན་ཨིན་ཊ་རེསཊ་ནུ་ནོད་ཏེ་ང་ཞ་ཨི་ཙ་པིག་ཞིག་ཉུང་ཅོས་ཏེ་ཡ་མ་ནེ་ཕྲི་ཙོགས་ཤིག་ཅོས་བཏང་ན་དེ་རིང་ཚང་མའི་ཕི་ཨི་ཟུག་པོ་ཨི་ཙོགས་པོ་ཕན་ཅེས་འདུག་ལེ། ཅི་ཡ་ཟེར་ན་དེ་རིང་བའི་གི་ནང་ཨན་ཨེམ་པློ་ཡིཌ་ཡུཐ་མ་མང་པོ་གའོ་དེ་རིང་ཅང་ཅོ་མི་ཡན་ཟེར་ན་ང་ལ་ཚང་མའི་སང་ང་ལ་སྐབས་པོ་རང་བའིག་ཅིག་ཙོགས་ཤིག་འདུག། ཏེ་ཕི་མང་པོའི་ལོན་ཅིག་ཕིངས་ཏེ་དེ་རིང་བའིག་གང་ཉོས་ཏེ་འདུག་ལེ། ཀ་ནང་གོ་ང་མཐོང་འདུག་ཀི་དེ་རིང་ལོན་རྐང་ཅེས་པོ་དཀགས་པོ་ཅན་ཆ་རུག། ལོ་གཞུང་བའིག་གི་རེཊ་པོ་བ་ཌའི་ཆ་རུག། ཅ་ལག་གུན་བ་ཌའི་ཆ་རུག་རེཊ་གུན། ཨི་ཝན་དོ་དག་ས་རི་སེནཊ་ལི་ནིར་མ་ལ་སི་ཏ་ར་མན་ནེ་ 350 CC སང་གྱེན་ལ་བའིག་གུན་ན་40% ཊེགས་ད་ GST ཕོག་འདུག་ལེ། ཀ་བའི་ཇས་ཏེ་དེ་རིང་ང་ཡ་རེ་ཝེ་ནིའུ་ཇེ་ནེ་རེ་ཤན་པོ་མ་དཀགས་པོ་ཆ་ཅན་ཅིག་འདུག་ལེ། ལོ་གཞུང་ད་ལོ་བ་ལོ་ད་ལོ་ཙོགས་སྤེར་ན་ད་ནན་མ་མ་རིག་སོང་ལེ། ཏེ་ངའི་རི་ཀུ་ཨེསཊ་ཨིན་ UTLA ཀི་ཨི་ཙོགས་ཊའིམ་མེ་ཀ་ང་ཏང་ཉེ་རང་ང་ཉེ་ཞའི་སི་ཊེག་ཧོལ་ཌར་གུན་ན་ཙ་པིག་ཞིག་སཔོརཊ་ཅོ་ཛད། ཡང་ཨེཌ་མི་ནིས་ཊྲེ་ཤན་ལ་ཏེ་ན་འོན་ཀི་ཨིན་ཊ་རེསཊ་གུན་ཙ་པིག་ཞིག་མཱཕ་ཅོ་ཛད། ཐུགས་རྗེ་ཆེ་ལེ།